ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହୃଦୟରୁ ଆପଣମାନକେ ସ୍ୱାଗତ କରୁଛେଁ HR agriculture YouTube ଚ୍ୟାନେଲ୍‌କେ। ତ ଦର୍ଶକ ବନ୍ଧୁ, ଆଜି ଆମେ ଜାଣମା ମକା ଚାଷ ବିଷୟରେ। ମକା ଚାଷ କେନ୍ତା କରାଯାଏସି ଆଉ କେନ୍ ଏଟା ପ୍ରଣାଳୀରେ କରବ ଆଉ ଏଟା କେନ୍ତା ରୁଆଯାଏସି, କେନ୍ ଟାଇମ୍‌ରେ ରୁଆଯାଏସି, ସେ ବିଷୟରେ ଆଜି ଆମେ ଜାଣମା। ଆଉ ଆମକେ ଜଣେ ଚାଷୀ, ଯୁବ ଚାଷୀ ଆମକେ ଏଟା ମକା ଚାଷ ବିଷୟରେ କହେବେ। ତ ଆଜି ଆମେ ସେ ଚାଷୀକେ ସ୍ୱାଗତ କରୁଛୁ ଆମ ଦର୍ଶକ ବନ୍ଧୁ, ଆଜି ଆମେ ଆସିଗଲୁ ମକା ପଡ଼ିଆକେ, ଆଉ ଆମର୍ ଚାଷୀକେ ବି ଆପଣଙ୍କର ପାଖେ ଅଛନ୍। ତ ଚାଷୀ ଆମକେ ବତାବେ କାଏନ୍ ଇଟା ହିସାବରେ ମକା ଚାଷ କରାଯାଏସି, ସାର୍ ଖତ୍ କେନ୍ ହିସାବରେ ଦିଆଯାଏସି, ଆଉ କେନ୍ ଟାଇମ୍‌ରେ ରୋପଲେ ଚାଷଟା ଭଲ୍ ଇନକମ୍ ହେଇପାରସି, ସେ ବିଷୟରେ ଆମକେ ଆଜି ଜଣାବେ। ଆମର୍ ଜଣେ ଯୁବ ଚାଷୀ ଅଛନ୍, ସେ ଭଲ୍ ଚାଷ୍ ବି କରସନ୍। ତ ତାଙ୍କେ ଆଜି ଆମେ କଥା ହେମା ଆଉ ଏ ମକା ଚାଷ୍ ବିଷୟରେ ଜାଣମା। ତ ଭାଇ, ଆପଣକେ ନମସ୍କାର, ଆଉ ଆପଣଙ୍କର ପରିଚୟ ଟିକେ ଦିଅନ୍। ହଁ, ନମସ୍କାର। ମୋର୍ ନାଁ ହଉଛେ ପୁରୁଷୋତ୍ତମ ମାଝୀ, ଗ୍ରାମ ଭେରୁଆମାଲ, ପୋଷ୍ଟ ଅଫିସ ହଉଛେ ଆମଗୁଡ଼ା, ବ୍ଲକ ବୁଡ଼େନ୍, ଡିଷ୍ଟ୍ରିକ୍ଟ ନୂଆପଡ଼ା। ଆଜ୍ଞା, ଆମେ ଏଟା ମକା ଚାଷ୍ କରିଛୁଁ। ଏଟା ଡିସେମ୍ବର ମାସରେ ଆମେ ଜଗାନୁ, ହେଲେ ଯେହେତୁ ଏଟା ତ ତମେ ଏଇ ମକାଟା କେନ୍ତା କରି ଜଗାଲ, ଆଉ ଏଟା ଡିଷ୍ଟାନ୍ସ ମାନେ କେତେ କେତେ ଅଛେ? ଏଟା ଅଛେ ଆମର୍ 60 ବା 50 ଭିତରେ ଆମର୍ ଡିଷ୍ଟାନ୍ସ ଅଛେ। ମାନେ ଧାଡ଼ିକେ ଧାଡ଼ି ଆଉ ଗଛକେ ଗଛ୍? ହଁ, ଗଛକେ ଗଛ୍, ଧାଡ଼ିକେ ଧାଡ଼ି, ଧାଡ଼ି ଏନ୍ତା ରହବାର୍ କଥା 30 ସେଣ୍ଟିମିଟର, ଇଆଡ଼େ ରହବାର୍ କଥା 60। 60। ଓହୋ। ଆଉ ଏଇଟା ସାର୍ ଖତ୍ ମାନେ କେନ୍ କେନ୍ଟା ଦଉଛ? ରୋପଲା ଟାଇମ୍‌ରେ କେନ୍ ଖତ୍ ସାର୍ ଦେଇଥିଲ? ରୋପଲା ଟାଇମ୍‌ରେ ଆମେ ଦଉଛୁଁ DAP ବା ଟିକେ ଟିକେ, ଜଷ୍ଟ ଟିକେ ଟିକେ ଦଉଛୁଁ। ତାପରେ ରୋପି ଦଉଛୁଁ ଆମେ। ଆଉ ତମେ ଯେନ୍ ଇ ହୁଡ଼ା ଟେକିଛ, ହୁଡ଼ା ଟେକଲା ଟାଇମ୍‌ରେ ମାନେ କେନ୍ କେନ୍ ଖତ୍ ସାର୍ ଦଉଛ? ଏଟା ହୁଡ଼ା ଟେକଲା ଟାଇମ୍‌ରେ ଆମେ ହୁଡ଼ାକେ ଆମେ ଟେକୁଛୁଁ, 21 ଦିନ ଭିତରେ ଟେକୁଛୁଁ। ତାପରେ ଆମେ DAP, potash, urea ଟିକେ ଟିକେ ଦଉଛୁ ଆର୍ ହୁଡ଼ା ଟେକି ଦଉଛୁ। ମାନେ ଏ ହୁଡ଼ା ଟେକବାଟା ଏ 15ରୁ 21 ଦିନ ଭିତରେ ହୁଡ଼ା ଟେକୁଛ, ଆଏ କି ନାଇଁ? ହଁ। ରୋଏଲାର୍ ନୁ 15ରୁ 21 ଦିନ ଭିତରେ। ହଁ। ଆଉ ଏଟା ଯେନ୍ଟା ହୁଡ଼ା ଟେକଲା ଟାଇମ୍‌ରେ ତମେ DAP ଦଉଛ, ତାପରେ ହଁ, ପଟାସ ଆଉ ୟୁରିଆ। ଟିକେ ଟିକେ। ଆଉ ଗୋବର ଖତ୍ ଦେଲେ ବି ଟିକେ ଭଲ୍ ହେଇପାରବା, ଯଦି ଅଛେ ବେଲେ ଦେଇପାରବ। ଟିକେ ଦେଲେ ବି ବହୁତ ଉର୍ବରତା ହେଇପାରବା। ଓହୋ। ମାନେ ଏ ମକା ଚାଷ ତମେ କେତେ ବାରି କରିଛ? ଏଟା କରିଛୁଁ ଆଜ୍ଞା, ଏଟା ହେବା 1 ଏକର ପାଖାପାଖି। ମାନେ ମକା ଚାଷଟା 1 ଏକର ପାଖାପାଖି କରିଛ। ମାନେ ଇନକମ୍‌ଟା କେନ୍ତା ହେସି? ଇନକମ୍‌ଟା ବହୁତ ହେଇପାରସି ଭଲସେ। ଗୋଟେ ଗୋଟେ ଗଛରେ ଯେନ୍ତା ଇରେ ବିହନ ଯେନ୍ତା ଟିକେ ଆଣବ, ହେନ୍ତା ଟିକେ ଟିକେ। ଏବେ ତ ବହୁତ ପ୍ରକାର ବିଜ୍ଞାନୀ ଯୁଗରେ ହେଇଗଲା ନା, ଯେନ୍ତା ବିହନ ଆଣଲେ ହେନ୍ତା ଉର୍ବରତା ହେଇପାରୁଛି। ମାନେ ମକାଟା ତ ଭଲଟା, ମାନେ ଦୁଇ ଦୁଇଟା ଫଲ୍ ବି ଏଟା ଦେଇଛେ, ଦେଖା ହଉଛେ। ଦେଖୁନ୍ ଏଟା ଟିକେ। ହଁ, ଭଲ୍ ଭଲ୍ ହେଇଛେ, ଦୁଇଟା ଫଲ୍ ବି ହେଇଛେ। ଭଲସେ ସାର୍ ଟିକେ ଟିକେ ଦେଲେ ତ ଆଉ ବହୁତ ଭଲ୍ ହେ, ଗୋବର ଖତ୍ ଟିକେ ଦେଇ ପାରଲା ବେଲେ ଆଉ ଭଲ୍, ବହୁତ ଭଲ୍ ଭଲ୍। ଆଉ ଏଇ ମକା ଚାଷରେ ଏନ୍ତା ଔଷଧ ପତ୍ର ତ କିଛି ନାଇଁ ଲାଗେ ଜାଦା? ଜାଦା ହେତ୍କି ନାଇଁ ଲାଗେ, କିଛି ନାଇଁ ଲାଗେ, ଖାଲି ବିନା ଔଷଧ ପତ୍ରରେ ଏକା ହେଇପାରସି ଏଇଟା। ତ ଆଜ୍ଞା, ଆପଣ ଏ ଚାଷ୍ ବାସ୍‌ରେ ଟାଇମ୍ ନିକାଲି କରି ଆମର ଏ HR agriculture YouTube ଚ୍ୟାନେଲ୍‌କେ ଏତେ ଟାଇମ୍ ଦେଇଥିବାରୁ ଆପଣକେ ଧନ୍ୟବାଦ ସାର୍, ନମସ୍କାର।